ມາມື້ນີ້ຊິມາຕອບພີ່ນ້ອງທີ່ມີຫຼາຍໆຄົນທັກເຂົ້າມາເນາະ ທາງຫຼັງບ້ານພີ່ນ້ອງ ທາງ Messenger ເນາະ ທັກມາກ່ຽວກັບການຢາກໃຫ້ອອກບັນຊີນີ້ແຫຼະພີ່ນ້ອງເອີຍ. ບາງຄົນກໍທັກຢາກມາຫາເນາະ ເອົາ ຄືຢາກບອກວ່າມາຫາໄດ້ເລີຍພີ່ນ້ອງເດີ ມາຫາໄດ້ເນາະ ພວກເຮົາຮັບເຮັດພີ່ນ້ອງນະ. ໜຶ່ງເດີ ຖ້າທຸກຄົນມາເດີ ໃຫ້ມີ ໜຶ່ງ ມີບັດປະຈຳໂຕ ມີບັດສະປອດ ມີບັດແຮງງານພີ່ນ້ອງ. ສອງ ກໍຄືມີບັນຊີພີ່ນ້ອງເອີຍ ມີທະນາຄານບັນຊີເນາະ. ມາໄດ້ເດີພີ່ນ້ອງເດີ ຫຼືທຸກຄົນຈະທັກມາທາງ Messenger ກໍໄດ້ ສາມາດ ທັກມາບອກກ່ອນເດີພີ່ນ້ອງ ມາລົມມາຄຸຍກັນກໍໄດ້ພີ່ນ້ອງ. ແລ້ວກະຄືການທີ່ວ່າກອກນີ້ ບາງຄົນກໍບໍ່ເຂົ້າໃຈວ່າ ເອີຍ ຊິມີລາຄາບໍ່ ຈະມີເອົາເງິນບໍ່ ອັນນີ້ແລ້ວແຕ່ເດີພີ່ນ້ອງເດີ ແລ້ວແຕ່ພວກເຈົ້າເນາະ. ເອີ ແລ້ວແຕ່ທຸກຄົນທີ່ວ່າຢາກໃຫ້ເນາະ ນ້ຳຈິດນ້ຳໃຈ ໃຫ້ຄ່ານ້ຳຄ່າໃນກໍໄດ້ ອັນນີ້ກໍບໍ່ວ່າກັນເນາະ ແລ້ວແຕ່ທຸກຄົນເນາະ. ເອີ ຖ້າທຸກຄົນວ່າຢາກໃຫ້ກໍແລ້ວແຕ່ເນາະ ເພາະວ່າການກອກຂໍ້ມູນບັນຊີນີ້ມັນໃຊ້ເວລາດົນແຮງເນາະພີ່ນ້ອງ ຍາກແຮງ ໃຊ້ເວລາ ໃຊ້ເວລາດົນເນາະ ເພາະມັນໃຊ້ພາສາອັງກິດທຸກໂຕ ເລີຍພີ່ນ້ອງ ພາສາອັງກິດທຸກໂຕເລີຍພີ່ນ້ອງ. ຂ້ອຍກໍບໍ່ເກັ່ງດອກ ຂ້ອຍກໍໃຊ້ແບບມີ ໃຫ້ມີແອັບແປພາສາຄືກັນນັ້ນແຫຼະ ຂ້ອຍກໍບໍ່ເກັ່ງພາສາຄືກັນ ແຕ່ພໍກອກໄດ້ຢູ່ ແຕ່ພໍໄດ້ຢູ່ພີ່ນ້ອງ. ຖ້າໃຜທີ່ເຮັດບໍ່ເປັນອີ່ຫຼີກໍມາຫາໄດ້ພີ່ນ້ອງ ຫຼືວ່າແຊັດບອກກ່ອນເດີ ກ່ອນມາ ແຊັດບອກກ່ອນ ຢ້ານບໍ່ຢູ່. ແມ່ນໆ ຫຼືທຸກຄົນບໍ່ສະດວກມາກໍສາມາດ ໂທມາໄດ້ ໂທມາໄດ້ພີ່ນ້ອງ ແຊັດ ໂທມາຄຸຍກັນທາງ Messenger ສາມາດແຊໜ້າຈໍບອກກັນກໍໄດ້ເດີພີ່ນ້ອງເດີ. ອັນນີ້ກໍໄດ້ຄືກັນພີ່ນ້ອງ ແຕ່ທຸກຄົນຕ້ອງພິມພາສາອັງກິດເອງໄດ໋ ຂ້ອຍໄດ້ແຕ່ບອກວ່າໃຫ້ເຮັດຈັ່ງຊັ້ນຈັ່ງຊີ້ເນາະ ຕ້ອງເຮັດແບບນັ້ນແບບນັ້ນເນາະ ແຕ່ທຸກຄົນຕ້ອງກອກບັນຊີເອງເນາະ ເປັນຂຽນພາສາເອງເນາະ. ແມ່ນແລ້ວ ການຂຽນພາສາກໍເຮົາບໍ່ເປັນກໍບໍ່ຍາກດອກ ເຮົາສາມາດໃຊ້ແອັບແປພາສາກໍໄດ້ພີ່ນ້ອງເອີຍນະ. ອັນນີ້ກໍຊິຢາກບອກປະມານນີ້ເດີພີ່ນ້ອງເດີ ທີ່ຫຼາຍຄົນທັກເຂົ້າມາ. ແມ່ນ ຫຼາຍຄົນແຮງທີ່ບໍ່ໄດ້ຕອບ ກໍບໍ່ຄ່ອຍມີເວລາເດີພີ່ນ້ອງ ເພາະວ່າເຮົາຫຼິ້ນທັງ TikTok ແລ້ວກໍ Facebook YouTube ຫຼາຍຢ່າງເລີຍພີ່ນ້ອງ. ແມ່ນ ຖາມວ່າມີເວລາຫຼາຍບໍ່ ກໍບໍ່ມີເວລາຫຼາຍດອກ ບໍ່ຄ່ອຍມີເວລາເດີ ແຕ່ບາງຄົນກໍຢາກໃຫ້ຊ່ວຍເນາະ ກໍພວກເຮົາກໍຍິນດີເນາະ ເຮົາເຮັດໄດ້ເຮົາກໍຍິນດີຊ່ອຍພີ່ນ້ອງ. ແມ່ນ ມາບອກແຄ່ນີ້ໄດ້ເລີຍ ເພາະວ່າບາງຄົນກໍຄັນບໍ່ເປັນກໍບໍ່ເປັນອີ່ຫຼີພີ່ນ້ອງ ແມ່ນ ເຮົາກໍ ນະ ເມື່ອກ່ອນຄືກັນພີ່ນ້ອງ ເມື່ອກ່ອນກໍບໍ່ເປັນຄືກັນນະ ເມື່ອກ່ອນບໍ່ເປັນເນາະ ຈົນຊິຈ້າງເຂົາ ມາຈ້າງເຂົາ ເຂົາກໍບໍ່ຍອມໃຫ້ ເຮັດໃຫ້ພີ່ນ້ອງ. ແມ່ນ ເອີ ຈ້າງ ຍາກແຮງພີ່ນ້ອງ ຄິດວ່າຈ້າງເທົ່າໃດກໍໃຫ້ນະ ເມື່ອກ່ອນນະ ໃຫ້ເທົ່າໃດກໍໃຫ້ ຈົນຕ້ອງໄປສຶກສາເອງເນາະ ແຕ່ເຂົາກໍບໍ່ຍອມໃຫ້ເຮັດໃຫ້ພີ່ນ້ອງ ເຂົາຢ້ານເຮົາບໍ່ຮູ້ຄືກັນ ອັນນີ້ກໍຢ້ານເຮົາຄິດຈັ່ງໃດກໍບໍ່ຮູ້ຄືກັນເນາະ. ອັນນີ້ເມື່ອກ່ອນນະ ແຕ່ຕອນນີ້ກໍ ຕອນນີ້ກໍ ໄປໄດ້ແລ້ວ ກໍໃຜທີ່ເຮັດບໍ່ເປັນອີ່ຫຼີກໍທັກເຂົ້າມາໄດ້ເດີ ໃຫ້ຄ່ານ້ຳຈິດນ້ຳໃຈກໍພໍ ຫຼືວ່າແລ້ວແຕ່ເນາະ. ກໍມາບອກສ່ຳນີ້ກ່ອນເດີພີ່ນ້ອງເດີ ໄປແລ້ວ ບາຍບາຍ. ຮັລໂຫຼ ນ້ອງອ້ອຍລະຈ໊ະ? ເອີຍ ມື້ນີ້ອ້າຍຊື້ທີ່ນອນໃໝ່ ອູ້ ກຶກໆໆໆ ນຸ້ມໆນະຮະ ຕົວເອງ ຕົວເອງນຸ້ມໆໄດ໋ນີ້. ໂອ້ຍ ຮະ ອີເຖົ້າບໍ? ອີເຖົ້າມັນບໍ່ຢູ່ ອີເຖົ້າມັນໄປຫ້ອງໝູ່ ອີເຖົ້າບໍ່ຢູ່. ດຽວມື້ໜ້າອາດຈະພາມານອນບ້ອງເດ້ ນຸ້ມໆນັ້ນນະ ຕຶກໆ ເອີຍ ເອີຍ ຮະ ເອີ ເຂົາຢູ່ຄົນດຽວ ເປີດກ້ອງ ເປີດກ້ອງບໍ? ໄດ້ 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 ຢາກເຫັນໜ້າ ຄິດເຖິງແລ້ວເດີຊີ້ ແປັບໜຶ່ງນະຈ໊ະ. ເອງ ເຂົາເປີດກ້ອງແລ້ວ ມີແຕ່ຢູ່ຄົນດຽວ ຢູ່ຄົນດຽວ ນ້ອງອ້ອຍບໍ? ນ້ອງອ້ອຍບໍ? ນ້ອງອ້ອຍ ໂອ້ ມາແລ້ວພີ່ນ້ອງ ມາແລ້ວ ມາແລ້ວ. ນອນສາຍບໍ່? ໂອ້ ນອນສາຍບໍ່? ໂອ້ ເອົາໄປເຮັດໃຫ້ກິນກູ ໂອ້ຍ ເອົາໄປເຮັດໃຫ້ກິນ. ໂອ້ ແນ່ໃຈບໍ່? ມາແລງເອົາບໍ່? ຮະ ມາແລງເອົາບໍ່? ເອີ ຢ່າໄປຈັດໃຫ້ໄດ້ມາແລງອະ. ເອີ ໄປ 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 ໄປເດີ ຫິວເດີ. ນີ້ພີ່ນ້ອງ ທາງບ້ານຂ້ອຍເພິ່ນຖືເນາະ ແລ້ວແຕ່ຄົນຖືວ່າຊັ້ນຊະ ບາງທີບາງຄົນກໍບໍ່ຖື ແຕ່ວ່າຂ້ອຍຖື ຖືມາ ຍາມວັນສິນວັນພະໃຫ້ບາຍຜົວ ຊື້ພວງມາໄລມາບາຍຜົວເນາະພີ່ນ້ອງ ເພາະວ່າຜົວກໍຊ່ຳພໍ່ຜູ້ໜຶ່ງເນາະ ຊ່ຳພໍ່ຜູ້ໜຶ່ງ ເພາະວ່າເພິ່ນພາເຮົາເຮັດເຮົາສ້າງ ພາເຮົາຫາເງິນຫາຄຳເນາະ ຄັນເຮົານັບຖືເພິ່ນ ເຮົາກໍຊິຊີວິດດີຂຶ້ນເນາະພີ່ນ້ອງເນາະ. ນີ້ກໍຊິມາບາຍຜົວເດີພີ່ນ້ອງເດີ. ເດີແມວເອີຍ ມື້ນີ້ວັນສິນວັນພະ ເມຍມາຂໍຂະມາ ຂໍໃຫ້ເຈົ້າຢູ່ດີມີແຮງ ມີແຕ່ຄວາມສຸກຄວາມຈະເລີນ ອາຍຸໝັ້ນຂວັນຍືນ ສິ່ງໃດທີ່ຜິດພາດ ອີ່ຫຍັງກໍຂໍໃຫ້ເຈົ້າໃຫ້ອະໄພເມຍ, ຂໍໃຫ້ສ້າງຂຶ້ນສ້າງເກີນ, ມີແຕ່ເງິນໄຫຼນອງທອງໄຫຼເຂົ້າກະເປົາ, ມີແຕ່ຄົນຮັກຄົນຫອມ, ມີແຕ່ຄົນເອັນດູສົງສານເມດຕາ, ຂໍໃຫ້ຊີວິດຄູ່ລາບລື່ນເດີແມວເດີ. ນີ້ເດີພີ່ນ້ອງ ເວລາເຮົາເຮັດຄອນເທັນແລ້ວ ເຮົາແບບເຮັດເວົ້າຈາບໍ່ສຸພາບໃສ່ກັນເນາະ ເຮົາກໍມາ ແມ່ນ ລ່ວງເກີນກັນ ເຮົາກໍມາຂໍໂທດກັນແນວນີ້ເນາະພີ່ນ້ອງເນາະ. ຊີວິດຄູ່ກໍຊິລາບລື່ນເດີພີ່ນ້ອງ. ອັນນີ້ມັນຂຶ້ນຢູ່ກັບຄວາມເຊື່ອເລີຍພີ່ນ້ອງ. ບາງຄົນກໍບໍ່ເຊື່ອວ່າໄຮ້ສາລະ ກໍແລ້ວແຕ່ເນາະພີ່ນ້ອງ. ອັນນີ້ເຮົາເຊື່ອແບບນີ້ ເຮົາກໍເຮັດແບບນີ້ເດີພີ່ນ້ອງເນາະ. ມື້ນີ້ໄປກ່ອນເດີ. ພີ່ນ້ອງ ມື້ນີ້ຊິມາຜ່າບັກນັດພີ່ນ້ອງ ລູກໃຫຍ່ໆ ພີ່ນ້ອງ. ບໍ່ຮູ້ວ່າຊິຫວານຫຼືບໍ່ພີ່ນ້ອງເອີຍ. ນີ້ ນ້ອງຊາຍມາຝາກພີ່ນ້ອງເອີຍ. ນ້ຳຫຼາຍໆ ພີ່ນ້ອງ ຊິຫວານ. ໂຄດຫວານເລີຍອະ. ໂຄດຫວານເລີຍ ນ້ຳຫຼາຍໆ. ນີ້ເລີຍ. ໂອ້ຍ ໄດ້ທີ່ນອນໃໝ່ມື້ນີ້ ໂຄດເດ້ງ ໂຄດດຶງເລີຍອະ. ເອີຍ ໝອນກໍສັ່ນກຶກໆອະ. ກຶກໆອະ ສະຫຼອງທີ່ນອນໃໝ່ອະ ກຶກໆອະ.